ଆର୍ ଗୁଟେ ଫେର୍ ପଚରାମି। କାଣା ପଚରାବ? ପଚରାମି କଥାଟେ। ପଚରାମି ଆର୍ ଗୁଟେ କଥା। ଆର୍ ପଚରାବ ତ? ଆର୍ ପଚରାମି। ଠିକ୍ ଅଛି। ଆଗୋ ଆଂଟ ବାଂଟ ଟେଂଟ ହେଇ ଯେସି ପାହାଡ଼ି ଲୋ, ପିଲା ଗୋ ଯେସି ପାହାଡ଼ି ଲୋ। ଏ କାନୁ କାନୁ ମା, କଥାଟେ ପଚରଉଛେଁ କହ। ଏ ପିଲା ପିଲା ଗୋ, ଏ ଢେଲା ଢେଲା ରେ, ଏ ଖେଡୁ ଖେଡୁ ରେ, କଥାଟେ ପଚରଉଛେଁ କହ। ଏ ଲହ କା ଛାଟା ଯିବା କେଁ, ଯେତେ ହିଁ ପଲାବା। ମାମୁଁ, ଆଗୋ ମାଇପକୁ ମାରି ତୁମର ଶାଶୁ ରାଣ୍ଡ କଲ ଗୋ ବାବୁ, ଶାଶୁ ରାଣ୍ଡ କଲ। ଆରୁ ଶାଶୁର କନ୍ଦଣା ତୁମେ ସହି ନାଇଁ ପାରିଲ। କାଁ ବଏଲ ଇଟା? ତମର ମେହେଜିକେ ତମେ ଯେତେବେଲେ ମାରିଦେଲ, ହଁ। ତମର ମେହେଜିକେ ଯେତେବେଲେ ତମେ ମାରିଦେଲ, ହଁ। ତମର ମେହେଜି ମଲା ଯେ ତମର ଶାଶ ରାଣ୍ଡି ହେଲା। ମୋର୍ ମେହେଜି ମଲା ଯେ ମୋର୍ ଶାଶ ରାଣ୍ଡି। ଶାଶ ରାଣ୍ଡି ହେଲେ। ଆରୁ? ଆର୍ ତମର ଶାଶର ଫେର୍ କାନ୍ଦବାରଟା ନାଇଁ ସହି ପାରଲ ତମେ। ଆର୍ କାଣା ହେଲା? ଆର୍ ତୁମର ବଡ଼ଖା ଦଦା ସାଙ୍ଗେ ତାକେ ବିବାହ କଲ ଗୋ ପିଲା, ତାକେ ବିବାହ କଲ। ଆରେ ଇ କଥାଟା କହିଦେଲେ ମୋର ମନ ହେବା ଗୋ। ଇ ବା ପଲଉଛେ କାଏଁ ରେ? ନାଇଁ ଯିବାର, ଭୋଟା କେ ନାଇଁ ଯାଏନ କେଁ? ପଲା ଭଟ ଭଟ। ଆଗୋ କଥାଟା କହିଦେଲେ ମନ ହେବା ଗୋ। ଏ ଖେଡୁ ଖେଡୁ ରେ, ଏ ଢେଲା ଢେଲା ରେ, କଥାଟେ କାଲ୍ ସେ ବୁଝି ତ ଦିନ ତୁଇ ଶିକାର ଖାଇଛୁ। ଆଚ୍ଛା ରହ। ନିଜର ମେହେଜି ଯଦି ମରିଗଲା, ହଁ। ମୁନୁଷ ତାର ମାନେ ରଣା ହେସି। କି ମୁନୁଷ ମରିଗଲେ ନିଜର ମାଇକିନିଆ ରାଣୀ ହେସି। ମୋର୍ ମେହେଜିକେ ମାରିଦେଲି ଯେ ମୋର୍ ଶାଶ ରାଣୀ ହେଲା। ତମର ମେହେଜିକେ ମାରିଦେଲା ଯେ ତମର ଶାଶ ରାଣୀ ହେଇଗଲା। ଆର୍ ମୋର୍ ଶାଶ କାନ୍ଦଲା ଯେ? ତୋର ଶାଶ କାନ୍ଦଲା ଯେ ସହି ନି ପାରଲୁ ରେ, ମେରିଆ, ତୋର ଦଦା ସାଙ୍ଗେ ବିହା କରିଦେଲୁ। ଆଗୋ ଇ କଥାଟା କହିଦେଲେ ମୋର ମନ ହେବା ଗୋ। ଇ କଥାଟା କହିଦେଲେ ମୋର ମନ ହେବା ଗୋ। ଏ କାନୁ କାନୁ ମା, ଏ ପିଲା ପିଲା ଗୋ, କଥାଟେ ପଚରେଇଛେଁ କହ। ଏ ପିଲା ପିଲା ମା, କଥାଟେ ପଚରେଇଛେଁ କହ। ହାୟ ହାୟ। ସଖା, ନାଇଁ, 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 ମୁଇଁ କାହାର ଲାଗି ଏତ୍କି କଥା ସହିବାର୍‌କେ ପଡୁଛେ, ସହିବାର୍‌କେ ପଡୁଛେ, କହ। ମାଇଣ୍ଡ ଖରାପ ହେଲାନ ଗୋ। କାଁ ବୋଲଛି? ଯାହାର ଲାଗି ଏତ୍କି କଥା ସହିବାର୍‌କେ ପଡୁଛେ। ଶୁଇବୁ କାଏଁ ନ? ଶୁଇ ଯାଇଛୁ କାଏଁ? ଶୁଇ ଯାଇଛୁ। ଏ ଭାଗ୍ୟ ମୋର୍ କାଣା ଲେଖିଛେ ବିଧାତା ଗୋ, ଦୂତୀ ମୁଇଁ ମରିଗଲେ ବୁନେ ହେନ୍ତା। ନି ମର୍, ରାସଲ ପଦରକେ ନିନ୍ଦା ହେଇଯିବା, କୁଷ୍ଠ ମରିଗଲା। ନା ଗୋ, ତୁଇ ଜିନ୍ତା, ଜିନ୍ତା, ଏ ବା, ଏ ବୁଢ଼ା କାମ କରେ ଆବାରେ ପଟେ ଧରି କରି। ଏ କର୍ମେ ମୋର୍ କାଣା ଲେଖିଛେ ବିଧାତା ରେ ଧନ, ମୁଇଁ ମରିଗଲେ ବୁନେ ହେନ୍ତା। କାଁ ହେଲା ଏନ୍ତା ହଉଛ ଗୋ? ତାର୍ ବିନେ ଧନ ଯିବା ମୋର୍ ଜୀବନ, ଯିବା ମୋର୍ ଜୀବନ, ଯିବା ମୋର୍ ଜୀବନ ଗୋ, ଯିବା ମୋର୍ ଜୀବନ। ଏ ମେରିଆ, ହେ ରାଧା ନ କାଣା ଅଛି ରେ? ହେ ତ ମାଇପର୍ ବେମେରେନ୍ଟା, ସେମେରେନ୍ଟା, ଡେଲି ଡାକ୍ତରଖାନା ଯାଉଛେ, ଏତେ ଲେଖାନ୍ ବଟିକା ଖାଉଛେ, ଏତା ଲେଖାନ୍ ବୋଲେ। ମତେ ପଛେ ଦେ, ଦୁଇଟା ଛୁଆ ମାତେ ଦେ। 80 ବର୍ଷର ବୁଢ଼ୀରେ ତ ଭତ୍ତା ପାଇବୁ। କିଏ? ମୋର୍ ଅନ୍ତ୍ୟୋଦୟ କାର୍ଡ ଅଛି। 35 କେଜି ଚଲୁଛେ। ଆର୍ ଭତ୍ତା 2000। ଦୂତୀକୁ ତାର୍ ବିନେ ଧନ ଯିବା ମୋର୍ ଜୀବନ, ଯିବା ମୋର୍ ଜୀବନ, ଯିବା ମୋର୍ ଜୀବନ। ମତେ ବିଷ ଟିକେ ଦେଇ ଦେତା ରେ ଧନ, ମରିଗଲେ ବନେ ହେନ୍ତା। ଭାଗ୍ୟ କାଣା ଲେଖିଛେ ବିଧାତା, କର୍ମେ କାଣା ଲେଖିଛେ ବିଧାତା ଗୋ, ଦୂତୀ ମୁଇଁ ମରିଗଲେ ବନେ ହେନ୍ତା। ଗୋ। ଆଗୋ ଶୁଣ ଶୁଣ ସଜନୀ ଗୋ, ତୋର ପ୍ରଶ୍ନର ଉତ୍ତର। ହଇ, ହଇ। ଶୁଣ ଶୁଣ ଦୂତିକା ଗୋ, ପ୍ରଶ୍ନର ଉତ୍ତର। ଗୋଟି ଗୋଟି ବୁଝାଇବି ଗୋ ଏ ସଭା ମଧ୍ୟର। ଯେତେବେଲେ ରାମଚନ୍ଦ୍ର ଜନ୍ମ ହେଲେ ଜାଣ, ଯେତେବେଲେ ରାମଚନ୍ଦ୍ର ଜନ୍ମ ହେଲେ ଜାଣ, ମାତାଙ୍କ କୂଳରେ ଦିନେ ରହିଥିଲେ ଧନ। ସେ ସମୟେ କୌଶଲ୍ୟା ଗୋ, ସେ ସମୟେ କୌଶଲ୍ୟା ଗୋ ଅମୃତ ଗୋ ଧରି ରାମଚନ୍ଦ୍ରକୁ ଖୁଆଉଥିଲେ ଗୋ ସୁନ୍ଦରୀ। ରାମଚନ୍ଦ୍ରକୁ ଖୁଆଉଥିଲେ ଗୋ ସୁନ୍ଦରୀ। ଯେତେବେଲେ ଭଗବାନ ରାମଚନ୍ଦ୍ର ଜନ୍ମ ହେଇଛନ୍ ମାତା କୌଶଲ୍ୟାଙ୍କର ଗର୍ଭରେ, ହଁ। ଅମୃତ ପିଠା ଧରିକରି ରାମଚନ୍ଦ୍ର ଭଗବାନକେ ଖୁଅଉଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ସେ ସମୟରେ କାଣା ହେଇଛେ? କାଣା ହେଲା ଗୋ? ନାରଦ ଯାଇକରି କହିଲେ କାହାକେ? କାହାକେ କହିଲେ? ରାବଣକୁ। ହଁ। ଆମେ ଇହାଦେ ବି ବର୍ତ୍ତମାନ ଗୁଟେ ମା ମାନେ ଆ ଜହ୍ନ ମାମୁ ଆ, ଏ କୁଆ ଆ, ଏ ପକ୍ଷୀ ଆ, ମୋର୍ ପୁଅକେ ଖୁଆମି ବୋଲିକରି ଭାତ ଭୁର୍ତେ ଭୁର୍ତେ କରି ଖୁଅଉଥିସନ୍। ହଏ, ହଏ। ଯେ ଏ କାକ ଆ, ଆର୍ ମୋର୍ ରାମଚନ୍ଦ୍ର ଟୁଣେ ଖୁଆମି ଅମୃତ ବୋଲି ଯେତେବେଲେ ଖୁଅଉଛନ୍, ଚିନ୍ତା କଲେ ନାରଦ। କାଁ ବୋଇଲେ ଗୋ? ଯେ କି ରାବଣକେ କହିଲେ, ହଁ। ରାମଚନ୍ଦ୍ର ଭଗବାନ ତ ଅମୃତ ଖାଉଛନ୍। ହଁ, ହଁ। ସେ ଅମୃତ ଯଦି ଖାଇଦେଲୁ ଅମର ହେଇଯିବୁ, ଦେବତା ମାନେ ଅମର ହେଇଗଲେ ଅମୃତ ଖାଇକରି। ସେ ସମୟ ଯେ ରାବଣ କାଣା କଲେ? କାଁ କଲେ ଗୋ? ନିଜେ କାକି ବେଶ ହେଲେ ସେ ମୂଢ଼ ରାବଣ। ନିଜେ କାକି ବେଶ, କାକି ବୋଲେ ଜାଣିଛ? ହଁ। କହ ତ। କାକି ବୋଲେ କିଏ ନି ଜାନେ, କକାର କନିଆ କାକି। ହଁ? ଏରଲା କୁଆକେ ବଲସନ୍ କାକ, ଆର୍ ମାଇ କୁଆକେ ବଲସନ୍ କାକି। କାକି, କାକି। ନିଜେ ମେଇ କୁଆ ରୂପ ଧାରଣ କଲେ ରାବଣ। ହଁ। ଆଗୋ ନିଜେ କାକ ବେଶ ହେଲେ ସେ ମୂଢ଼ ରାବଣ। ହାଇ, ହାଇ। ପ୍ରବେଶ ହୋଇଲେ ଆସି ଅଯୋଧ୍ୟା ଭୁବନ। ଆହା। ସେ ଅମୃତକୁ ଦେଖ ଛଡ଼ାଇ ନଉଥିଲେ, ରାମଚନ୍ଦ୍ର ତହୁଁ କାକ ବେଶ ଯେ ହୋଇଲେ। ପଛେ ପଛେ, ପଛେ ପଛେ ରାବଣର ଗୁଡ଼ାଇଲେ ଜାଣ। ଅମୃତ ଦେଖରେ ତଲେ ପଡ଼ିଲା ଗୋ ଧନ। ସେ ସମୟରେ ରାବଣ ଯେ ବୋଲଇ ବଚନ, କାକ କାକି ବେଶ ହେଲା ପ୍ରଭୁ ଭଗବାନ। ତେଣୁ କରି ତିରି ପୁରୁଷ ହୋଇଲା ଯେ ଜାଣ। ଏ ସମୟରେ ଦୁହିଙ୍କର ହୋଇଯାଉ ଯେ ମିଲନ। ରାବଣ ବୋଇଲା, ହେ ପ୍ରଭୁ, ମୁଇଁ ଯେହେତୁ ମେଇ କୁଆ ହେଇଛେ, ତମେ ଏର୍ଲା କୁଆ ହେଇକରି ମତେ ପଛେ ପଛେ କୁଦାଲ। ବୋଇଲେ ଆମେ ଇନ ହେଲା ତିରି ପୁରୁଷ। ହେଲେ ଇନ ଆମର ମିଲନ ହେଇଯିବ ବୋଇଲେ। ଯେତେବେଲେ ମିଲନ ହେଲା, ବୋଇଲେ? ଆଗୋ ତିନିଟା ପକ୍ଷୀରେ ଧନ ହୋଇଲେ ଜନମ। ଯେତେବେଲେ ଏର୍ରା କୁଆ ହେଇଛନ୍ ରାମ, ହଁ, ଆର୍ ମାଇ କୁଆ ହଉଛେ ରାବଣ। ଦୁଇ ଜଣଙ୍କର ମିଲନ ହେଇଛେ, ହଁ। ତ ଛୁଆମାନେ ହେଇଥିଲା। ହଁ। କେତେଟା ହେଇଥିଲା? ତିନିଟା। କାଁ କାଁ ନା ହେଇଥିଲା? ସେ ଛୁଆମାନଙ୍କର ନା ଫେନ୍ କାଁ କାଁ ନା ଥିଲା? ପ୍ରଥମରେ କୁଇଲି ପକ୍ଷୀ ହୋଇଲା ଜନମ, ଦ୍ୱିତୀୟରେ କୁଭାଟି ଯେ ଅଟେ ତାର ନାମ, ତୃତୀୟରେ କାକ ପକ୍ଷୀ ଜନମ ହୋଇଲା, ରାମ ରାବଣଙ୍କର ଅଂଶେ ଜନମ ଯେ ହେଲା। ସେ ସମୟେ ରାମଙ୍କର ମାଇପ ଯେ ଜାଣ, ରାବଣ ଗୋ ହୋଇଥିଲା ଆଗୋ ପ୍ରାଣ ଧନ। ପଚାରିବା ପ୍ରଶ୍ନ ସଖୀ ଶୁଣ ମନ ଦେଇ, ଗୋଟି ଗୋଟି ତୋ ଆଗରେ ଦେବି ଗୋ ବୁଝାଇ, ଗୋଟି ଗୋଟି ତୋ ଆଗରେ ଦେବି ଗୋ ବୁଝାଇ। ହାୟ ହାୟ। ମାହେଜିକେ ମାରିକରି ଶାଶକେ ରାଣୀ କଲ। ବୋଇଲେ ଏଇଟା ତମର? ଏଇଟା କମ୍ବନ ରାମାୟଣରେ, ହଁ, ରାବଣ ମାଇ କୁହା ହେଇଛନ୍, ହଁ, ରାମଚନ୍ଦ୍ର ଏରା କୁହା ହେଇଛନ୍। ଆମର ବାଲ୍ମୀକି ରାମାୟଣକେ ଯେତେବେଲେ ପଳେଇ ଆସମା, ହଁ, ସେନ କାଣା ହଉଛେ ଜାନିଛ? କାଁ ହେଇଛେ? ସେତୁ ବନ୍ଧ ବାନ୍ଧି ରାମ ରାବଣ ମାଇଲେ, ତେଣୁ କରି ମାଇପକୁ ବଧ ଯେ କରିଲେ, ବଧ ଯେ କରିଲେ। ଜୟ ଜୟ ରାମ, ଜୟ ଜୟ ରାମ ହେ, ରାଜୀବ ଲୋଚନା, ରାଜୀବ ଲୋଚନ ରାମ ହେ, ଦୁର୍ବାଦଳ ଶ୍ୟାମ, ବୋଲେ ଜୟ ରାମଚନ୍ଦ୍ର ଭଗବାନ କି। ହଁ। ତ ନିଜର ମାଇପକେ ମାରିଦେଲେ, ନିଜର ଶାଶ ରାଣୀ ହେଲା। ଆଚ୍ଛା, ଆଚ୍ଛା। ରାବଣକେ ଯେତେବେଲେ ଭଗବାନ ମାରି ଦେଇଛନ୍, ହଁ, ହଁ, ରାମଚନ୍ଦ୍ରଙ୍କର ଶାଶକେ ଜାନିଛ? କିଏ ଗୋ? ମନ୍ଦୋଦରୀ ଗର୍ଭରେ ଯେ ସୀତା ହେଲେ ଜନ୍ମ, ମଞ୍ଜୁଷାରେ ଭରି ଦେଖ ଦେଇଥିଲେ ପୁନ। ଜୟ ଜୟ ରାମ, ଜୟ ଜୟ ରାମ ହେ, ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ, ଦୁର୍ବାଦଳ ଶ୍ୟାମ। ସୀତା ହଉଛନ୍ ମନ୍ଦୋଦରୀଙ୍କର ଗର୍ଭରେ ଜନ୍ମ ହେଇଥିଲେ। ହଁ, ହଁ। ନାରଦ ବୋଇଲେ, ଯେତେବେଲେ ଦିଗ ଭ୍ରମଣ କରି ଯାଇଛନ୍ ରାବଣ, ନାରଦ ବୋଇଲେ, ରାବଣ ତ ନାଇନ, ତୁମେ ଯେହେତୁ ଗର୍ଭବାସ ହେଇଗଲ, ବିଷ ବୋଳିକରି ରଖିଛନ୍, ସେଇ ଷଷ୍ଠରେ ବେଦମତୀ ଥିଲେ, ତାର ହାଡ଼ ଗୋଡ଼ ଋଷିମାନଙ୍କର ରକ୍ତକେ ଆଣିକରି। ତ ଗୋଟେ ଝିଅଟେ ଜନ୍ମ କଲେ ମନ୍ଦୋଦରୀ, ଆଉ ମଞ୍ଜୁଷାରେ ଭରିକରି ପଠେଇଦେଲେ ବୋଲିକରି ମିଥିଳାରେ ଯାଇକରି ଜନକ ରାଜା ପାଇଲେ। ହଁ, ହଁ। ନିଜର ମାହେଜିକେ ମାରିଦେଲା, ଶାଶ ରାଣୀ ହେଲା। ଶାଶ ରାଣୀ ହେଲା। ମନ୍ଦୋଦରୀ ଯେତେବେଲେ ରାଣୀ ହେଇଯାଉ। ତାପରେ ତମର ବଡ଼ଖା ଦାଦା ସାଙ୍ଗେ ବିହା କରିଦେଲ ତମର ଶାଶକେ। କାଁ ବୋଇଲେ? ମୋର ବଡ଼ଖା ଦାଦାକେ ଫେର ବିହା କରିଦେଲେ ମୋର ଶାଶ। ହଁ। ସେ କାନ୍ଦଲା ଯେ ନାଇଁ ସହି ପାରିଲୁ ଗୋ, ଆରୁ ଠୁର କରିଦେଲୁ ସିଆଡ଼େ। ହେଁ, କେନ୍ଟା ବଡ଼ଖା ଦାଦା ଜାନଛ? ଆଗୋ ବିଭୀଷଣ ଅଟଇ ଗୋ ଦଶରଥ ବ୍ରହ୍ମ ଜନ୍ମ। ରାମଙ୍କର ବଡ଼ ଦାଦା ଯାହା ପୁରାଣେ ପ୍ରମାଣ। ଜୟ ଜୟ ରାମ, ଜୟ ଜୟ ରାମ ହେ, ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ, ଦୁର୍ବାଦଳ ଶ୍ୟାମ। ପୁରାଣ ପ୍ରମାଣ ଦଉଛେ। ହଁ, ହଁ। ବିଭୀଷଣ ହଉଛନ୍ତି ରାମଚନ୍ଦ୍ରଙ୍କର ତାଙ୍କର ଦାଦା। ଆଚ୍ଛା, ଆଚ୍ଛା। ତ କି ସହେ? ହଏ, ସେ ସେଦୁର ମାନେ ନାରୀ ମାନେ କେନ ରଖସ ଗାଧଲା ବେଲେ ଯେ। ନା କାରେ ନା ରହ ସଇରି ମାନେ। ଗାଧଲା ବେଲେ। ହେବ ସେନୁର କଥା ଏଇଟା ପଚରିଛନ୍। ପାର୍ବତୀ, ଏଇଟା ଯେନ୍ କହିଛଟା, ହଁ, ହଁ। ତାପରେ ଏଇଟା ସେନୁର ବି କେନ୍ ଜନ୍ମ ହେଇଥିଲା କହ। ଦେର ପାଣି ପଥର କାଟେ ଆଜ୍ଞା, ହରବର ହେଲେ। ଆଠୁ ବାଠୁ। ତେଣୁକରି ବିଭୀଷଣ ହଉଛନ୍ତି, ହଁ, ହଁ। ବିଭୀଷଣ ହଉଛନ୍ତି ରାମଚନ୍ଦ୍ରଙ୍କର ତାକର ଦଦା। ହଁ, ହଁ। ସେଇ ଶାଶକେ ବୋଇଲେ ଶାଶ ହେଲେ ମନ୍ଦୋଦରୀ। ମନ୍ଦୋଦରୀ ସାଙ୍ଗେ ତାକୁ ବିବାହ କରିଦେଲେ। ଆଚ୍ଛା, ଆଚ୍ଛା। ଆଗୋ କମନ ରାମାୟଣ ଗୋ ପଢ଼ିବ ଗୋ ଧନ। ଏ ଗୀତରେ ଜୟ ରାମ ଗୋ କରିଲେ ରଚନା। କରିଲେ ରଚନା। ଦୂତୀ। ଓ, ହେଲା ବୋଲଛ।